ሰኔት ንሕሬ መፋህመት ወዕሬ። ዕድል ሀበዩ ዋላ ተክሰበዩ። ማውዝ ዲበ ዴና። ናውቲ ሃገሩኒ ሰምሰረት ትሕዚ። ባዕላ ቀልባሪ ለበረ ኣታሊ። ስያሐት ሓዋላት ከሽከሽ ዲበን ማላት። እብ ዐቀል ንታሌ ዕሸት ወሕዋሌ። ሕዳይ ወስማያት ዔማት ለውቀት ወሐያት። ጋዊ ወመጣዕም መቅረሕ ርዝቅ ዳይም። አዝሙር ወጀኒቱ ረቢ ለርኤኒቱ። ሻማት ልብ ራሕመቱ ስራይ እግል አመቱ። ህጅክ ወአጣዕሚቶ ድጉግ ወሐኳኪቶ። አሳክርክሪ። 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 يو سمعونا. فطور نحن لنا فطور. ما هلا يزبلع. መርሐባ፣ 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 መርሐባ አቡ ክሜል። መርሐባ አቡ፣ መርሐባ አቡ ክሜል ሸላል። መርሐባ። ምን ረክቡ ብቀላል። ደሓን መጻካ። ደሓን ጸናሕካ። ምን ኣምጽካ? ሓይስ ንእሱ፣ ተሓይሱ ውጁህ ወድ ገባይል፣ ሰብ እንሰ ነባይል። እለ ምብላስካ ግኖ ሰሪዕካ፣ ምን ነብራ ወላ ሓንቲ። ካዘም ምን ኣምጽካ? ምን ትበላዕ ተወሰተ? ደላ ልብካ ሸፍ። والله العظيم بس أول فطور أمسيه. وقدم فطور ለማክያቶኩም ለእግል አምር እግል እሽፍግች በስ ግታና ፈታ። ኸይር ትግባታ። ላኪን አዳም ሕና ግሊ ቀራትካ ግላ ፈጡርካ ወላ ማክያቶ ግላ ለምጻትካ ግላን ሐዚያ ኢለና። ሞት ማ ምን የመሪት አበዋለት በል። ለማሕበርካ ትሕጉዛ ምሌር ዮም ግን አክረካት ሹያ። አብሸ ዳ ምሽከት ለቡ። ምሽከት ለቡ። ሕና እለ ዐገል መባልስ ባዚ ምን ይላላ። እዚ ኣድማ ኣነ ምስ ገል ሕሜካ። ግረ ኣለነን ኣዋርድካ፣ ኩሉ ርእሱ ኢልምጻኒ። ምትበልዕ ምትሰተይ ሊበላኒ፣ ቢል ባሽራን በስ ሐዝየን ኢለ ይባል። ኣፎት፣ ኣፎት ምትረከበት። ሓተ ምህላ ይብላካ፣ ሓተ ይህን ላከ ይኮካ። እሊ ማክያቶ፣ ባርደ ምኝ፣ ሓፊን እየ፣ ይሁን ቤላ፣ ይበ ይኮን ውሓሎ። እንተ ኣናስ፣ ሰተይ ከም ገቢ ሰተ፣ ወይ ሰተይ ከም ገቢ፣ ሱግ ለይ ምን ኬንካ ኣላቱ፣ ቴለተን፣ እላ ትትበል። እኩይ ቴለተካ፣ እኪት ወረብ ኣቢያ። እንታ ኣላ ትትበሃል እየ እንታ። ሓረ ህታንማ ሽውያ ንኣሽተ ዲኮነ ሽውያ ንትሓመል እግላን ወነክሀል እግላን ጣሖካቱ። እለ ኢትትከህል ኩሉ ርእሱ። ኢትትከህልኒ። ምን ተቀርብ ይባእ ወሓሎ ቴለተኒ። ወምን ተረይም ይሄ ወሰቦ ቤለተኒ። ያ ትብለኒ። ያ ግልመን ትትበል ተአምር እንታ። ወላሂ ላማ አምርና ረቢ ደልዩ ትበል ምን ካንታ ዲ። ግልምን ትትበል ታያ። ያ ግል ህመድ ወድና ባይ። ለሻልኪቱ ሀርዳ ባይ ትትበል። ኣነ ሀበይ ኣነ ኣዳም እንተ ሰነ ግን ሓኒ። ኣባይካ፣ ኣባይካ ወድ ነባይ ልግባእ እንተ፣ እንታ፣ እታ፣ እታ ኣዳም ሓይስ ኣዳም እንታ ለምን ለዓል ኩሉ ልሰሜ። ለዓገር ለሓብሮ ገማ ኣባይካ ሀበይ ልግባእ። ያ ሰላም፣ ያ ሰላም። ሀኖሱ እለ ገጊ ትግልና ዘለና። ኣማኒ ለካ፣ ሄገ ሰኔት ልብ ሸፌ። ወሄገ ሻክፈት ሄ ልብ ነፌ። ኖ ስለ ፈጡር እዘሙን። እለ ሄጋ ከፈጡር ታለ። ደሓን፣ ደሓን። እሊ እንተ እለ ሓዋዊን እሊ ልብካ ይትሀቦ። ለኣዋልድ ሄኒ ኖ ሸዓገል ግል ኣድርሰን ትበሰ። ሰኒ ትቤ፣ ሰኒ ትቤ ኣድም፣ ጀላል ሮረ ወጋድም። እንተ ህሌካ እተ ምን ገብእ ለገሆት፣ ኣነ ኩል ዶል ገላ ቀባብላት ይሓድጋን በስ። እጃላካ። በስ ምጻእ ኖስ ኣዳም ኖማ ሞት ምን ይመር ኢዝ ኣባያ ልበል። ኣዜ፣ ለማክየቶካ ለተሃገን ለክ ግል ኣምጽእካቱ፣ ወፈጡር ዮም እቸ ምንካት በስ ይሻቃል። መርሐባ፣ መርሐባ፣ መርሐባ። ያላ ይብ። ሰኒ ወዴካ። ስብሓንላህ ቃድር። ነጃት፣ ለመባልሰ ስከር ነባት፣ ለጼናሃ ደባት፣ ዕለት ተአምር ወፋሻት፣ ስራይ ተግል ሰብ አስዋግ ወሳሳት፣ ነጂ እሊ አተባቃሪ፣ ረይሐኪ ገቢ። በዲር ላተ ረይሐና ዐልካ ዘላኪን፣ ልቤት ቀረሐ ከላስ። አባይኩ ልብ ልትቀረሕ፣ እንቲ ልኩ ደ ልትቀረሕ፣ አናመ ህዬ ረእሸ ልትበረሐ። ስማዕና አብርሃም፣ ለጉሩሽ ግልዓድ አብጽሕ ግሌ ቤኮካ፣ ግምት አኸርከ ምኖም? ስምዒኒ መለይ፣ አና ኢፈዴኮ ዲቦም፣ ጃርዲን ጻብጫ አለ፣ ዮም ላኪን ነዳእኮ ዲቦም። ስምዓኒ፣ ኸ ጉሩሽ ሕጉዝ ኣካ ግርሚ ግሌ ሰልፊኒ ቤከኒ? እንተ ዲብ መንፈዓትከ እግል ተውዕሉ እግሎም ተአከርከ ምኖም። ያይ ወለት ዝዕኪ ኢተብዝሒኒ፣ አነ ዲብ ማልከ ሕጉዝ የአናኒ። አነ በዐል ጃርዲን ጋምል፣ በዐል ግረህ ባቅል፣ በዐል ዔሻት ወነባይል፣ በዐል አድብር ወሐላይል አነ። ጠወል ይሀይ ይትበለኒ፣ ስሜ ሸሪፈት ብዬ ወኢተአምረኒ ገአካ ምን ገብኤ ነጃት እትበሀል። ከአነ ዲብ ማልከ ሕጉዝ አነ፣ የሀይ ወይሀይ፣ የሀይ ምን እብለኪ ሚ አኪድ ዲብኪ እንቲ። እግል ምንታይ የሀይ ትብለኒ? አወል አነ እግል ተአምር ነጁተት፣ ፈቱተት፣ ሳሬት አልባብ፣ ነጅዋ ሕልወ እትበሀል። አናመ አርሃ ለአዳም እቡ ረሃ፣ አርሃ መርሀዮ፣ አክያርከ እግል ንርአዮ ልብሉነ ዐለውነ። ከእግል ምንታይ የሀይ ትብለኒ? የሀይ ሰበት እንቲ፣ የሀይ ወየሀይ። እንታመ የሃ። እንቲመ የሀይ። የሃ እንታመ። እንቲመ የሀይ። የሃ እንታመ። እንቲመ የሀይ። የሃ እንታመ ብለካ። እንቲመ የሀይ። ውላድ፣ ደሐን በሉ ሚ ጀረ ዲብኩም። ሐቂ ስምዒ ሌኪ፣ አነ ለግሩሽ እግል ዐድነ እግል ተአከርከ ምኖም ምን እቤሉ ልትዓየረኒ ህለ። አወል እንተ ሀገጊትካ ጠረ ሀላ። ሰምዕ ሌካ፣ ላመ ኩዳር ለምን ጃርዲን አምጸካሁ ሰኒ ኢኮን። ክዳር አነ ኢወለድኮኒ፣ ዲብ ጃርዲንኩም በቅላ። አዜ እንቲ አፉኪ ጽበጢ ምኒ በስ፣ አነ ዕሩድ ዲብኪ ይህሌኮኒ። ሐልቶ፣ እሊ ለህግያሁ፣ እሊ አርሃ በስ ለህግያሁ ኩሉ ረአሱ ብለኪ ሌኮ አነ ዕብረት ሰአነት፣ ከላስ። የሀይ ወለት፣ አፉኪ ጽበጢ ምንዴ። አርሃ የሀይ ኢቲበላ፣ እሞ ወአቡሃ ለሰመዋታ ስሜት ናይ ሕሽመት በአ። በላካያ፣ ሚ ትገብእ ሌካ? የይ ሲት፣ ሸረፍኪ ጽበጢ ምንዬ፣ አነ እጀውር ዲብክን ይህሌኮኒ። ወለት አብየ ፋርሕ ኢትግባእ፣ የሀይ እግልዬ። አነ ሕያይት አነ ከየሀይ ትብለኒ? አነ ጁከት ወለት ዕስማን አነ። ጽናሕ፣ ደሐን። እም ሕሴን፣ እንቲ ክም ጭንጫይ መረቅ ተርቀሽኪ ዲብነ እንዴ ኢኮን፣ አነ ጋሪትኪ አለብዬና። የድቦ መረቅ ለእንድዳካ ፍገር ምን እለ ቤቼ፣ ፍገር፣ ፍገር ያላ። ፍገር፣ እንተ በዐል አከይድስ። ያ ሰላም፣ ያ ሰላም። ስምዒ፣ ስምዒ። አነ እፈግር ምንኪ፣ ላኪን ፍጅር እግል ትርመቂኒ ቱ፣ ጃርዲንኪ ወመምተለካትኪ ጎየ ሰበት ሀላ። ደሐን፣ ደሐን። ጊስ እንተ ጊስ። ፈታን፣ ፈታን። ታይም ኣውት፣ ታይም ኣውት። ስካብ ከለኩነ፣ እዘርና ናቀረ። ሚቲ ጀማ፣ ምን ገበሉ? ይኽ እንታይ ትንበል? እለ አርሃ አስማይ አዳም እንደ በዳ ምኑ፣ ከይሀይ ወይሃ እት ልብል ሸርፍ አዳም እግሉ ለሀትክ ሀላ፣ ምን ትብል እሊ? በስ። እዚ አነ እግለ ስለኩም፣ እዚ እንትን ይሃት እግልክን ተሓርቅለት ያኒ? ባይ ዘ ወይ፣ የሃ ወየሀይ ወእንተ ወእንቲ ምን ይበል ያኒ? ካልኣይ ስም፣ መወክላይ ስም፣ ሚቱ? ይሀይ ወይሃ ሀገጊት አከይ ዕብረት ቱ። ሰምዕ ሌካ? ሕና ፍላን፣ እምፍላን፣ አቡየ ፍላናይ፣ ዐመቼ፣ ሐልቼ፣ አቦቼ፣ ሼክ ፍላን ወቀሽ ፍላን ውእሉ መስል እሉ እምብል። ምን ትብል ሌካ? ወስሜት ሄኒ እግል ልትላከውን አበ እግል ንትወለብ ሐቴ ወካልእ ሸሃደት ሜላድ እግል ነፍግር እበ እንዲ ኢኮን ብዕድ ተርጀመት አለባኒ። ጠብዓን ስሜት አዳም ከማን ዶል ሐቴ ሐይዋንመ ልትሰመያ። ወእሊ ከለይሃ ወይሀይ አዳም ቱ ሐቆ ዴናሁ ስሜት እግል ልግበእ ቀድር። ወተሐጭር ክልኦት ሐርፍ ቱ ዛቱ። አዜ by definition, what is the meaning of ንብሩያም፣ ስፍሩያም፣ ፍንቱያም፣ ንውንውያም? What is the meaning by definition question ማለት? ደፊን ኢትበለኒ ወፈጢር ኢትበለኒ። እንተ ኖስከ ምን አርሃ ኢትሓይስ ክሉ ርእሱ። እዞም ምን ኢኻ ትብል? ማሞ፣ ማሚና፣ ማሚ፣ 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 ኢትሕረቂኒ። ሐሩቀት ቤለው ለሳይንቲስትስ እግል መሸምዓት ተነድድ፣ I'm sorry፣ ሸምቀት ተነድድ ቤለው። እዚ እንቲ ሸምቀትኪ ኢትንደድ ወልብኪ ወክላኪ ወገለ ይማ እብር ምን ደገጊ፣ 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 ባይ ባይ፣ see you። እብር ምን ደገጊ፣ ደሓንቱ። አርሃዬ እግል ልርኤኒ ቱ። አነ በዲር ወለት ዕስማን እዩ እኮ ጽናዕ። እንኮር ድቦ ልርኤ። አዳም ሰዓት ካምለት ዐሌከ ለሻሬዕ ለበጥረከ ሚ ቱ እሊ? ሚ ሸቁልነ ንሽቄ ወላ? ዛይድ፣ ሚ ቱ? አከርኩምከ? አይዋ አከርኪ። አነ ሪሻይ እንዳ ተሰላል ዐደ ሰልፍ ኢተአምሩነ አብ ተሓት ቤሌን። ወአነ ሸቁልዬ እንዳ ሐደግኮ መጸእኮ። እግል ሚ ተትአክር እንቲ? መለይ፣ አወል በዐል ቤት አጊድ ይፈግር ንሰምዐኒ ህሌከ፣ ወቤት እንዳ አራፍዕ ወኢታት ተአከርከ፣ ወሐረ ሄ ሻፍገትነ ህሌት አለቡ ዛይድ ሚ ትገብእ ህሌከ? ለዐደ ወጻንሓምነ ህለው። አነ ከረ አልአውሊ ኢክጅሎ። እንቲ ምን ካልኣትኪ ኢትሳይሒኒ? ማዕሌሽ ተአከርኮ ኢትብሊኒ? አነ ሽቁል ሀለ እግልዬ ቤልኮክመ። ሰዓት ካምለ ዲብ ራፍዖት ቤት ከፎ ትወድየ? ዛይድ እክርት ይህሌኮ ንሰምዐኒ ህሌከ ምስምሳይ ትሕዜኒ። ሐቆ ሪሻይ ወኪል ሓድካ ህለ ህዬኒ መጅቡር እንተ ግተብጽሐኒ። የይ እሲት፣ ጀማልኪ ምን ተሐፍዝ ለሐይሰኪ ሰምዒኒ ህሌኪ፣ አነ ወኪል ሐቆ ገብአኮ፣ አነ ልቤለኪ ተ ትወዲ። የህይ እሲት አዜመ ደግማ ህሌከ፣ ማለ መአበይ ቴልከኒ፣ ወዮም ተለፎን እንደ እተሰልከ ህዬኒ፣ እንቲ እሲት አፉኪ ጽበጢ ኢትንብሒ ቴልከኒ፣ ወአዜመ በርዱ ለየህይ እሲት ደግማ ህሌከ። ስምዒኒ፣ ልህየ ኢተትዓብያ። አነ ለመቱ ኢኮን እግል አትካፍአኪ ቤልኮኪ ተ ሰምዒኒ ህሌኪ፣ ሐረ እንቲ ለግሩሽ አከርካ እንደ ቴልኪኒ፣ ሐራኪኒ። አነ ሰልማ ሰሉማ፣ እትዬ ኢነቁማ እትበህል። እንተ ህዬኒ የመተ አስክ ለሰልማመ ደረቅ አብካሀ እቼ የሀይ እሲት አፉኪ ጽበጢ ትብለኒ ህሌከ፣ ሰማዕኒ ህሌከ? ወሪሻይ ህዬኒ ወኪል ናይ ማሉ ወናይ መስሩፍነ ሓድከ ህለ ምገብእ፣ ሕነ ለእምቤለካ ተ ትወዴ። ሚ ትገብእ ህሌክ? አነ ለህግያ ስድፈት ፈግረት ምኒ። ኢተትዓብያ አነ ለህግያ፣ ኮይስ? ስምዐኒ ዛይድ፣ እለ ሀገጊት ለእግሉ ትትሃገ ህሌከ፣ ሀገጊት ጃህለ ቡ ኢኮን፣ ሰምዐኒ ህሌከ? ወአነ ህዬ ኩሉ ረአሱ እግል አስተሕምሉ ኢቀድርኒ። አሃ፣ እንቲ በገ ዮም እግል ሸር ክም ትትት ህሌክ። ሐቆ አብየቼ ህሌኪ፣ አነ ዛት ለወካለት ከእድም ምን ሐደግኩወ እግልክ። የብረው ኩሉ ሕጻን። ጊስ ወጊስ። አነ ሰልማ ወለት አድም፣ ዕውር ይአነ ከመርሑኒ ወግልት ይአነ ከዋሉኒ። ጊስ ወጊስ፣ ጻዕዳ ትጽንሐካ። ለዓል በያ ከም ገብእ በያ ጊሰ ዘአነ። ሓኬ አድም። ሀቱ ለክሜል መ ቤላ ትቤ? ወላሂ ክሜል መለሀይ። እለ አዋልጄ እተ ገሆ ሻቂ ሀላ ሐቴ ምኑ ተ አከይ ምብላስ በልሰት እቱ። ከበስ ቀጸባ ወትበአሰ። ወአነ ህዬ ምጋሬ ግድም አትሐላለ ዐልኮ አትሐላሌኩ። ሰኒ ወዴከ ይበ፣ ሰኒ ወዴከ፣ ሓይስ ኖሱ እለ እንተ ወዴከሀ ወዴ። እለ እንተ ወዴከሀ ወዴ። ሓይስ ኖሱ፣ ሓይስ ኖሱ። አይወ ይባ። ወሐረ ኖሱ ያዕኒ ለልክየ ለእኪት፣ ወለዐት እኪት እብለከ ህሌኩ። ልብ ሸውሸ ያዕኒ። ዐቢ፣ ዐቢ። አይወ፣ ቀላል ኢኮን። ሚ ትመስለካ? ሓይስ መሕበር እሙር ቱ ልትከንፈሩ ፈርፈረት። ወልወል ነስኡ ምስጢራ ለህግየ ሐቆ ትፈንሰረት ልብል ዐላመ ሔልያይ። ሐቂቀት፣ ሐቂቀት። አዜመ ሕነ ለክድመትነ እትለ ነብረ እለ እንቀድም ክትግበእ ሌጠ ትግበእ አለባ። አዳም ሕሽመት ወዐገል ወምብላስ ልፍሸፌ ወገጽ ክሉ ከፈ እግል ለሀለ እግሉ ወጅቡ። አዳም እሊ ቱ ለምስል ለአትናብሮ። ሐቂቀት፣ ሐቂቀት፣ ሐቂቀት። ህቱቱ ለአዳም ምስል ለአትናብር። ኖሱ ያዕኒ በስ ረቢ ለአገርም በል እንዲኮነ ብዴ። እትሊ ወክድ እሊ በስ ያዕኒ ለዐገል በደ ሌጠ ሀለ። ያዕኒ ለኦሮት በደል ይባ ወይማ፣ ሑዬ፣ ሕቼ፣ ሐልቶ፣ ዐመቶ፣ ሓሎ፣ ወድ አብ ወምን ለአረይም ህዬ ወሰብ በደል ልብል። ይሃ፣ ይሀይ፣ እንቲ፣ እንተ፣ እንቱም ወእሊታት ገበለ ልክየ። አደ ርኤካሁ ምን ገብእ፣ ያዕኒ ለዐገል ወለሕሽመት በደ ሰበት ሀላ፣ ሕነ በስ እብለከ ህሌኮ እተ ነባሪነ እግል ነአቅብል ወጅበነ። ረቢ ለአገርም ዲኮን፣ ነባሪነ ሽፍር ጣላ ቀማሚ። አቢ። ዲኮን ሕነ ሐቴ ክም ናያታ ጻንሐትናተ ተቀድምት። አስክ እት መሕበርመ ትጠረቅ ድሌካ ወድላል ተአቴ፣ በርሜሶ ትብል ማሚ። አቢ። በርሜሶ ትብል። ዐቢ እላ፣ ዐቢ እላ፣ ኩላ እብ ገበያ ጋይሰታ። በርሜሶ ትብል። ወእተ ክምሰል ትበሀልከ ህዬ ተአቴ። እሊ ቱ ልእሱል። በስ ሓለት ኢኮን ህላ ደህሌነ ዲበ ረቢ ለአቂሽ በል እንዲኮኒ። መርሐባ፣ መርሐባ፣ ዐለይኩም ሰላም። መርሐባ አቡ። መርሐባ ዘይድ። መርሐባ። መርሐባ። ምን አምጽእከ መለይ? ያኸ አነ እግል ሐቴ መጽእ ይህሌኮ ያኸ። በስ እግልኩም እንደ ሐደ መጽአኩ ሐቴ ይሐድ። ደሐን በል። ላኢላሀ ኢለላህ መሐመድ ረሱሉላህ። ደሐን በል ዛይድ። ያኸ ሚ ኢልሐስል ያ ዐም ሐዳር። ስምዐኒ። አነ ልሽቄላ ተጃሩታት በጤኒ ሪሻይ። ውብለ ሂኒ መሳሪፍ ዐዱ። ቀድረቼ እወደ ዐልኩ። እሊ ሲታዩ ለሰልመ ልቡሉ እኩይ ትቃርሐን። አካይ መቅርሕ ብጠብጤን። ወአደ አነ ለወካለት አድም ምን ህሌኮ እንቱመ እግል ተአምሮ በስእሎም። አወል ለምብላስነ ሐዳር ዲእንታ። አነ አዘ ዲእንቱ ምን እለ ህገጊከ ለዘ ግድና ትብሉ ህሌካ። ለዐገበት ካርያ ህሌኮ። ሚተ ካለጨ። ሚተ ዐገብየ ትቤ። አይወ። ምነ ስሜተ ቃጥፈተ ለአቡ ሃይባቱ ለሰልመ ወለት አድም። ወምነ ምን ርሕማ ለረክበተ እም መንሱራ። ሚት እሲታይ ወምሃዬታይ ወገለ ትብል ወትቀናጥሻ። ወሚቱ ክና ትናሽካ ወትቀበበት። ንጋበት። ዛይድ፣ ዛይድ፣ ዛይድ። ለህግየ በስ ለአድም ቤለያ ተሰማዕነ ሌከ ጣየቡከ። አደ እንቱም ሚቱ ማትማጸተኩም፣ ረክበተኩም፣ ሚቱ ሰበብ ለክላፍ። ያኸ ናፌዕ ኢኮን አመሐደ። ይሀይ ቤልከኒ፣ ወሲተት ቤልከ ከትላኬከኒ፣ ወይ አይ ግጌት ሊ ናፌዕ ቱ። ክመ ወነን ለሐራስ ብላከ እግል ትንፈር ዲቤከ በስ እግል ትሕነቃኒ ተሐደአል። እለ ሓጀት ልእለ ትብል ህሌከ ጣየቡከ። ሓጀት ቀላል ወሐዋኒት ተ። ወሕነ ህዬ ያዕኒ ሐዋኒት እግለ ኢንትከለል። አማነ ህሌከ ማሚ። አዘ እንተ ያዕኒ በዐል አማነት ሐቆ ህሌከ፣ እተ አማናትከ ተርድ ወአማናትከ አውፈ ጣየቡከ፣ አማነት ክብድት ተ። ለህግየ ለላ ሐዳር እብላ ላተ ጎበየ ሀላ። አዘ እትለ ህገግለ ትብላና ህሌከ ሐቆ ትበአሰተከ፣ እት ሐቀ ወዋጅበ ትበአሰተከ ወለታ። አዜመ እንደ ግስከ እተ ቀዳሚት ዐፊኒ በላ። ወሓሪት ልሳልከ አክበስ። አሃ፣ መረቅ ሕፉን ሊትቃዕ ዲቡ ብሩድ ለአመስሉ ቤሎ። አደ እንተ ወለት ሕትከ ገብአት ዲብከ እግላ እንደ ተሌከ ጊሰ ወሳምሒኒ በላ ትብለኒ ሌከ። ይብላኒ ሳምሒኒ። ንዓ፣ ንዓ ይፋልከ ዘይ፣ ንዓ ረቢ ፍራህ ለምብላስከ ኢኮን፣ ንዓ። ያ ረቢ ኖስከ ህሌከ፣ ያ ረቢ ኖስከ ህሌከ፣ ተመጸት ሓይሰና አድም፣ ተመጸት ሓይሰና። ወሰብር ሀበና ያ ረብ ልዓለሚን። ሬከ አድም ሑዬ፣ እላ ዘዓት እኪት እብለከ ህሌኮ። ዘዓት እኪት ወለኪ እኪት በስ ያዕኒ ውልትክት። ወላ ሸበት ማ ተጊን በል ኩሉ አዳም ገበያ ጣ። ላ፣ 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 በስ ለዘመን እብለከ ህሌኮ ረቢ ለገርሞ። ረቢ ለገርሞ እንዲኮን በስ እሊ። መርሐባ፣ መርሐባ። መርሐባ። አርሀላ በዓል ጃርዲን። ሓድር ወአብ ቀጢን፣ ኮፍ ህሌከ መለ። አነ ዮም አብ ቀጢን እንዴ ኢገብእ በዐል ሐጺን ጋብለ። ሽውየ ሸውሸው ሸርገ። ኢነፍረት ምየ፣ አስግደት አዳም ግል አትናፍርት። እለ ሕትከ ኢተአደበት ምን ኢገብእ አነ ግል አቅተላቱ። አነ አርሀ ለሓጥር፣ ምን ትቅባል ለበጥር። ሕጀ ዲብ ካርጅ እንዴ ጊስከ ተቅተላቱ። አነ ሄኒ እግል አስእለከ፣ እተ መጣር እንዴ ጊስኮ እናስ ዎሮት አርሀ ልቡሉ ክርፍሳይ መጽአኩም ምን ገብእ ብሎክ ደው ኢትሓሉፍ እብሎ። እለ ሕትከ ለክርንሰት ለሐንገል ትርምሰት ለነጃት ፈተኒተ ሰበብ ተሐዘ ዲቤ ሌታ። አሃ፣ እንተ ነጃት ሕጀ እግል ትቅተል ተሐዘ ሌከ። አይዋ። ጠይብ፣ አነ ሄኒ ርኤከ ከራተ ኩንፉ ፋይቲን እንዴ ወዴኮ፣ እለን ዕንታትከ አወል አፈግረን ወሐር አበልዐካተን። ኢላቱ። አይዋ። ሽት አዘ ትመጸኒ በጋ። ሽት። ምሽ፣ ጽና። ያኸ በአስ አዳም ኢኮን አብ ኤረትማ ሐድገዩ። ወሐር አዳም ወበደዩ ልበሶ እንዴ ኢኮን አግዱቡ ብልሳሰ ያኒ። አነ ገመል አነ ከምሽ ትብለኒ አሰልፍ እግልከ ወሐር እለ ሕትከ ነጃት እሊ ግድብቡ ጨፈጭፍ ግል ይደሩ። እንተ ዕዩን ለከ፣ እንተ ሽርዖን ለከ፣ ሽርዖን፣ ሽርዖን ለከ። ሰከላ። ስሉብ ኤማኑ። ሰናይ ሰካ፣ ለትትሓዘ ህታት። ዮም ሓልቶ፣ ወለትኪ ሰልማ ዐጃይብ ሐስላታ። ሚቱ እንሻላ ኸይር እንደ ድገይ መግና። ወለት አድም ከምሰል ገበይ ይአምር እብለኪ ሌኮ፣ እሊ ዛይድ እት ከደን ብራቁ እንደ ሐድጌኒ፣ ከባባይ ገአምኘ። ሚ ጀረአትኩም? እስካ ያ ከባባይ ገብአ ምነ? አወል ሁተ ሐልቶ፣ ዲማ፣ የሀይ፣ እንቲ እሲት፣ መአበይ ውሊታት ነቤለ ትላኬኒ። ወአነ ህዬ ስሜት ብዬ፣ እብ ስሜቼ ትላኬኒ። ወመካኒ አነ እብ መንሱረ እንደ ቤልከ ትላኬኒ ምን እቤሉ፣ ቀጸበ እቼ ወጌሰ። አባይ ሰልማ መካን ልግበእ አወል። ህቱ ምን ለአኬ እንቲ ተአሰኒ ሰልማ ወለቼ። ሐረ ህቱ ወኪል እት እንተ ሐቆ ታርፈላ እግል ተሐሺም ወጅበክ። ከለ ስሜቼ ህዬ ሐልቶ። አነ ስሜቼ ግተ አምሪ መአበይ ኢኮን። ፍቲት ወሕሪት ተ። ሐቆ እለ ኢወደ ገብአ፣ እንሻለ ረዪም ለአምሴ። አባይኩም ልትራየም። ሪሻይ ሐቆ ወከለዩ ወሽቁል ሐቆ ሀበዩ፣ እንቲ እብ ሕሽመት እግል ትትመቃርሒ ምስሉ ወጅበክ። እግል ንትዓረግ አነ ምን ገብእ፣ ሸዐብ እለ ሕለት ኩሉ እንደ ጀመዐ፣ እት ቀደሞም አነ ከለጥኮ ወግረ እለ እብ ስሜተ እት ላከያ እንደ ቤላ ልምሕል እት ገጽ ከረ አቡየ ክሜል። እላዲ ምንኮር ተ እግል ተአምሪ። ቀደም እዘ ጋብአት ኢኮን ወብአዘ ኢትገብእ። አዳም ልትበአስ፣ ላኪን መሕበር ለትዓርዩ እግል ተአምሪ። ከአነ ህዬ እለ ኢገብአት ምን ገብእ፣ ህግያዬ በስ ደአማታ ጊስኮ ደሐን ወዐሊ። ደሐናተ። አም ሕሴን፣ አም ሕሴን ወነጃት እንትን እለ አርሃ ያዕኒ ማጥማጠተክን ሚቱ ምትበሀልና ትብለ ህሌክን። እሊ ሕጻን ጸግባ ወትሐንቀቀ አብ ሕሴን። ግረ እለ አብ ሕሴን ሕነ ውህቱ መታሊት እግል ንግባእ ይእንቀድርን ኩሉ ረእሱ በስ። ወሃከጀላ፣ ወሃከጀላ፣ ወሃከጀላ። ምን ምጸግባ አም ሕሴን፣ ምን እከለት፣ ምስጋ፣ ሐሊብ ማጢቅ ምሕቃን። ወምን ጠግብ ህዬ ረቢ ያዕኒ ለአጽግቦ ወልወስኮ። ሚ ተ ለህግየ ያዕኒ ዘ ሚ ትብሊ ህሌክ እንቲ? እላቱ፣ እንቱም በደል ምን ግብእና ትቀሮ፣ ትተርጀጎ ህሌኩም። ሓሎ። እለ አርሃ ኩል ረእሱ በስ ለሀገጊቱ ዕብረት ሰአነ። እለ አዳም ከማ አስማይ የአለቡ። የሃ፣ የሀይ፣ እንቲ፣ ወእንተ፣ ወመ ትብል በስ ልትዓይረና ህላ። ያ፣ ሚ ትብሊ ህሌክ ነጃት? በደል ሐልተው ዐመተው እም ሕሴን እንደ ሐድጋ ያዕኒ ከይሃ ወይሀይ ወእንቲ እሊታት ትብል ትላከ ሀላ። እለ ሐቆ ገብአት በስ ሕጣን ያዕኒ አከይ መካይ ትከይድ ሀላ። እንተ ምትገበይክን ህሌክን ሕጣን ኢደሐና። እለ ቤትነ ኢነአትዩኒ ኩሉ ረእሱ እብለኩም ህሌኮ በስ። ሱብሓን አላ ቃድር፣ ሱብሓን አላ ቃድር፣ እም ሕሴን ኮት ከይደሌኪ፣ ኮት ከይደሌኪ ሕጣን አወልዋልናቱ፣ ኮፎ ንዳጎን ንሕነ። ሐር ህዬ ሐቆ ኻልጣ እንሳይሖ ወንሐብሮ ወእመክሮ ዲኢኮን፣ ዳጎኖ እግል ውላድከ ኢትትበህል ኩሉ ረእሱ ለላቱ ኢቲቤ ለኬን ቤል። ኬን ቤል አላ ጌላ፣ ሃ። አነ በስ እለ አርሃ ግረ እለ የሀይ እት ልብላ ኬነ ምን ገብእ፣ ኩሉ ረእሱ የሐድጉ ቃኑን ግልሽ ከዩቱ በስ። ያው ሕነ ኮዲደ፣ ሱብሓነላ። መልሀይ፣ እሊ እዞሞ ምኑ። አው እግል ነሕረው፣ አው ይሄኒ እብ አርሃ ትረፎ በስ። ሱብሓነላ፣ ትገሰይ እንደ ሕሴን ዘይት ትገሰይ፣ ሱብሓነላ። ያ ጀማዓ፣ ይበ፣ ይበ፣ ይበ። እሊ አርሃ ትብሉ ብዙ ተሃገው ሌኩም። ሸራዕና፣ ሰኒ ያላነ። እተ ሱግ፣ ግድብ እቡ አዳም ልሳስ አለ። ወአና መጀረቤኒ፣ ላኪን ባግ ለዐረብየ በስ፣ ያኒ፣ ጊስኮምን አምተትኮምን። ሓሎ፣ ኸላስ፣ አነ እብለኩም እሌኩ፣ ዮም ይሐድጉ ለሕጻን እብለኩም እሌኩም፣ ፖሊስ ገልሽ ከዩቱ፣ ኸላስ። አላሁ አክበር። ህቱ ግድም ምን ረፈዕ፣ እሊ ሰይፍካ እንደ ረፈዕካ ከቀጣፉ ንሳ፣ ቀጣፍካ ልጊ፣ ተርፍ ምኑ። እሊ ሰይፍ። አይዋ። ያ፣ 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 ያ። አነ በስ ሰይፍ ይረፍዕ ወሞረ። አነ ምስል ዕዩን ይታየን ወእግሉመ ቤሉተ። ዲብ እሊ 21 ሰንቸሪ ቤሊ ያኸ በአስ ሙሽ አዳም አብዕረትመ ሐድገዩ ቤሊ። እስታህል፣ እስታህል፣ እስታህል። ህግየ ለውሃ እለ ሃሽም ልብሉ ሀላት። ምን ሸር ትትረከብ ወለቡ ጣየብ ወከሐሬ እንትም ሕሴን። በደል ያዕኒ ልሕጣን በደል ሳልሕዮ ወአስዩፍ ወከወኒ ርፋዕ ትቢሎ ስሉሕ ግትኽለቅ ብክ ሰሚዕነ ሌኪ። አደ ሕነ ምን ኢደ መስለኩም ያ ጀማዐት አልኬር። በስ ያዕኒ ነአስብር። አሰብር መፋትሕ አልኼር። ሐረ ገድም ለህሌት ደፈእ እንደ እምንርየ ወንዳገ እንገብእ ወንትገሰ ወነትገሴ። አደ በስ ለህግየ እለ ሃሽም ቤለዩት ኬ ቦሎ ሊተ። ሕነ አብ ሕሴን፣ እለ ቤት ኩሉ ረእሱ ኢንአትዩ ታግረ እለ በስ። ሓለት አለ፣ ስብሓንላህ። እለ አንስ አርሀት ዐየነ ልብል ሀለ ዲኮን ህተንመ ያዕኒ በስ መዐየን ምኑ ድሕናት አለ ይመስለና። ቤት ልመት ናጋፍ እሊ። አብ ስተል። እለ ሰልማ ወዛየድ ብኡሳም ኣለዉ። አፍሪ ተትዓርዎም ሕሻኩም። ባው፣ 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 ስብሓንላህ። አዜመ ትበአሰው? አይዋ። ምጅሬትቱም። ላኢላሃ ኢለላህ መሐመድ ረሱሉላህ። ስምዒኒ ብስተል። እለ ሰልማተ ማሚ። አይዋ። አምበል ሐዳር ቃድረ ለቡን። በስ እንቲ ሐዳረ ስሊባ፣ ህቱ ገበያ ላጣበጣ። ዛይድ እሽቁል ተጃረት ናይ ሪሻይ ወኪል እንዱ እንቱ ታርፍ አላ። ህታው ህቱ በአካይ መባልስ መትፋሃም አበው። ስብሓንላህ ቃድር። ስምዒኒ፣ እለ ጅና ወል ኩል ርእሱ አቅዋሉ ይአመን። ዶል ገለ ልብለካ፣ ዶል ገለ ልብለካ። ላኪን ሐወ ካልእ ዲበ ዐላ ሳምሒኒ እግል ሊበላ ዐለ ዘሉ። ወታመ ወኪል ከምሰልቱ ሐቆ ተአምር ዐለት፣ ግትስምዑ ዐለ እግላ። አብ ስተል፣ እላማ እብኩም ተሐይስ፣ ምትገብኦ ሌኩም፣ አፎይ ተትፋህሞም ሕሻኩም። ስብሓንላህ፣ እም ስተል ሰምዒኒ ኢለኪ። እለ ሰልማ ወጀማዐታ፣ ሕነ በዲር ተሐለልነ ምኑ። እዘ ተረትክን ተንተን ዓርያም ረቢ ልስዴክ። ሐዳርማ፣ ከም እለ ናይኩም በልሰ ዲቤ። እንቱም ምገብኦ ሌኩም፣ አፍ ረቢ ይትፈሮ። መለይ፣ መለይ። አነ ኢጋየ ዳማታ። አዜ፣ ሕነ ቀድያን ናይ አርሃ ሌስና። እግለ ግነት ቃራሕ ክንዲ ጊሶ ደሓን ዋዕሊ ይግድ። ደሓን ዋዕሊ። ወረቢ ልስዴክን እንትን። አሜን፣ ኢንሻአላህ። ያ ረቢ ኖስከ ነጄና። አዳም ኩሉ አበዮም። በስ እላ በሰረት እዴና ህሌት። እንሻላ በስ ረቢ ለዓውተና እንሻላ ወነስረና። ስምዓና አርሃ። እንታ ምትረክበካ ሌ ወምስል እም ሕሴን ወነጃት ማ አትማጸተኩም? ሚቱ ለጀረት? ቀበያኒ ንብሩ እንተ ሀገጊትከ እኩይቱ ቤለያኒ። አነ ላኪን ዲብ ዐጄ ክንብሁል የአናይ። ስምዓና አርሃ። እንተ ኖስ ትብል እሲት ዐባይ ምንከ ተዐቢ ወወለት ንኢስ ስነትካ ወሕትካ እንቲ የሀይ ወገሌታይ ትበላይ ዐለካ ግን ክነ ትብል። ከረ የሀይ ወእንቲ አነ ብዲር ለመጄቱ። ህተን ሄኒ እግል ልዳገናኒ ሰበት ሐዘያቱ። አነ እዘ ለጃርዲኖም ኢሐዝዩን እብን ሐርየ እነብር። ወለ ወለት ለነጃት እግል ህዳየ ሓስብ ዐልኮ አዝም ምነ ህሌኮ። በስ። ከንታ ኖስ እግል ህዳይ ሰኒ ብህላትከ ዐለት? ያ ሰላም። ዶል እግሩሽ ምነ ጂቤ ለአፋግራታ ተሐለ ሳልስ እግል ዐለ። ወአነ እዜ ክምሰል ኢትትሀደግ እውዳያት። ያ ለጢፍ፣ ስብሓንላህ፣ ከፎ ከምሰል ኢትትሀደግ ወድያ። እንተ በዓል ምን ተ? ስምዓተ አከ ወፋላተ አከ ዲብ ክል አካን ወእብላ ህትበለ። ተግ ወአካን ብራቃ። ረቢ ፍራህ ኢፋልካ፣ ኢፋልካ። እብሊ ሐዋዊን ንሬካ፣ ዐድካ ኢትክሰር፣ ወርሕካ ኢትክሰር። ሐረ እሊ ትብሌካ ዔብ ትኖስ፣ ተምጅተማዕና ይልበሃልኒ፣ ኬን በል። አነ ባትክ፣ ለአምዒ ጫሙም፣ ለመአከይ አሙም፣ ሕነ ውእለ ዐድሊ፣ የትሬት ወየትሳሊ። ንዓ ይፋልካ፣ ንዓ፣ ንዓ። ባው፣ ባው፣ ባው። ኣንድ፣ ደሓን ትበሳልኖሽ፣ ደሓን፣ ግድም በሳስሩ። ኣይወ። በሳስሩ። ደሓን፣ ሰተካ ኣብራር። ሐልቶ። ዮም እንሻላ ኼር ግን ምትላኬኪን። ኼር ቱ መትሃጅካይቾ መንባይቼ ሰበት ገአኪ። እንተ ገሴነ ግን ትሃጀክ ሐጼ። አላህ መንባክ ረቢ መንባይቼ። አነ ህዬ ብለክ ህሌኮ እለ አያም እሊ እት ህጅክ ወእሊታት ቆሎ ርእስ በስ ፋድየት ይሌኮ። ደሓን ፈዳወት ምሽክለት አልሞት ጀበነት ሸይደሊ። አዘ እንደ ገሴነ እንደ ንትወነስ እንስተያ። ሰላም ዓለይኩም። ወዓለይኩም ወሰላም። መርሐባ ጋይድ። መርሐባ። ግል ተትሓክል እየ ዐልክ በገ። ከሌኩም ዕመቸ። መርሐባ ዛይድ፣ ክፈሌኩም። ካይት ሀሌኩም? አልሐምዱሊላህ፣ አልሐምዱሊላህ። ክፈሌኩም። አልሐምዱሊላህ። ሰልማ፣ እንደ ውልብ በሊና። ኣወል እት ኣነብስ ኣሎ። ኣልፍ ሀላል ሓቢብ። ኣነ ዮም ሓዳር እግል ግበአኩም ቱ፣ ወእግል አትዓሬኩም ቱ፣ በስ እንቱም ልብ ክረዊ። ሓልቶ፣ ዕረ ውእሊታት እቲ ተዓቢ ሰማዕኪኒ፣ በስ እሊ ዛይድ ኸለጥ ኮል ይበል። ሰልማ፣ እለ አበ ክብታይ ትገቢኒ። ወእንተ ዛይድ፣ መአበይ፣ ምነብሒት፣ ወይሀይ፣ ህግየ ሐዳረት ኢኮን እግል ተአምር። ወኪል ሐቆ ሀሌከ ለተሀየበተከ መስኡልየት ትወዴ፣ ወመዓ ሰላመ። ወላሂ፣ አነ በስ ለመቱ እንዲ ኢኮኒ፣ እግል ሰልማ እግል ዓይረት እንዲ ቤልኮ ኢኮኒ። ወሐሬ ህተ ሰበት አቤተኒ፣ ዛት አነ ለወካለት ኩላ ደምኮመን። ስምዒኒ ሓልቶ፣ እሊ ዛይድ አፎ ኸለጥኮ ይልብል። ከም እሲት ስሜት አለባ፣ እንቲ እሲት የሀይ ወሊታት ነብያት ላኬኒ፣ ወምን ኩሉ ለአኬት ህዬ፣ እንቲ ነብሒት መአበይ እግል ሊበል ህዬኒ ሐቅ አለቡን እግል ተአምሪ። ሰልማ ወለቼ፣ ጋሪት ሐቅ አክበትካሃ ትከብድ፣ ወቅለልካሃ ምን ገብእ ትቀልል። ትፍሚኒ ለኪ? ወዛይድ ህዬ፣ ለወካለት ሐቅ ሀደካሃ ከመ ሪሻ ለጠለምካሁ ትብል ተአምር። ዐመቼ ትምኔ። አወል ዮም ሐዳር ስእናም ዐልና፣ አካን ሐዳር በስ ገፈልኪ እግል። ረቢ ይባረከክ። ዛይድ፣ እግለ ነብሒት፣ መአበይ ወየሀይ ትብላ ለዐልካ ህግያ እግል ሰልማ፣ ብላይ ወክልኤ ግዛዘት ናይ ዕጥር ሓክመ ትትከየድ። ሐሊብ ስተይ። ወእንቲ ሰልማ፣ ግለ ለእለ የከሀልክዮ፣ እግል ክልኤ ሳምን ልባሱ ተሐጽቢ፣ ልባሱ ትከው። በስ ወደሐንኩም። ወጅዕ፣ አብሽር። አወል ዮም ሕነ ሐዳር አወል ዛቱ ምን ሐዳር አኬክ ዲብ ምን ሐዳር ክነ ክሱርነ ኢኮኒ። ላኪን ወላ እንሻላ እለ ገብአመ ልግበእ ለፍርድኪ አነ ክቡቱ ህሌኩ። ሰምዒኒ ህሌኩ። ወእለ ሰልማ ለክልኤ ቅዲተ ወለብላየ አደ ሐቆ ሰዓት ሀመጣቱ። ወአነ እብለክ ህሌኩ። ዶላብ ካምል ልባሸ ወልባሽ ሓሎታቸ ወልባሰ ጀወርን ኩሉ እንደ ረፍዓኮ እግል አምጣቱ በስ ግትር። አነ ህዬኒ አሰናይ ኸለጥኮ ቤላ ዲኢኮን ስምሑቱ ህሌኮ። ሰማዕኪኒ ሓልቶ? ዛይድ ሕዌ። አዜ ኬኔት ለክልኤ ቅሮረትላ ቅዲት አጊድ ምጻእ በን እየሰኒ። ለበራስካ ህዬ መሽክለት አለቡ ሐጽቡ እግልካ ናይካ ወናይ ሓልካ ለናይ ጄራን ላቶ ስልጥካ ሌከ ባኪ ናይ ሌጣት አብሽሪ። አይወ ናይ ሌጣት። በስ ናይ ሌጣት። ረቢ ከም በዲርኩም ይልበሰኩም ኢንሻአላህ። አሚን፣ አሚን፣ ሓልታ፣ አሚን። ደሓን፣ ደሓን፣ ደሓን ሰልማ፣ ምሽክለት አለቡ። አደ ላኪን ሰልማ ሐሰብካ ሌከለ። አፉ ክትምብል። ስተሪኒ። እለ ህጌ ሪሻይ ሰምዓየ ምን ገብእ፣ አዋል አነ ወቱ ግነት ጋደብቱ በስት። ወአነ ወኪል ሳብት ምን ለሐር ህሌኮ እግል ከብሽርክ። አብሽር ከዛ። አብሽር። አዘ ብስምላ በል። ብስምላ በል። ብስምላ በል። ብስምላ። ራንሽ ለሐይስ መስለ። ራንሽ ለሐይስ አካባቢ። ራ። እዘነ ምግሪ በለካ ዓሪፉ ከመሰካ። አይዋ። እሎም ዐድ ሐዳር ኢካ፣ ዐድካ ዋልዴንካቱ። አዳም ህዬ ምስል ዋልዴኑ በዲል ልበስ ወልትዓረፍ። ወዘዓት እኪ ለበለስከ ህዬ እንታቱ። እለ ሸይጣን እንደ ዐወስካ፣ እለ ቤትከ ሕፍንት ለትበልዕ ዲበ ወሰተ ዐልከ ዐድ ሐዳር ዲበ አቅብል እብለከ አነ ወደሐንከ ወሰላም። ስማዕ አቡየ ክሜል፣ ደብር እምባሴረ ጋድም ደንከል ምን ልትከሬ። ዐጀብ። ወበሐር ቀያሕ ሰንዓፈ ምን ተአቅሎሌ። አላህ። ወሐሺል በዐል እንደ ገብአ አሰር ንዋይ ምን ለአውሀሌ። ወከራይ መርዓት እንደ ገብአት ምን ትትመልሼ። ወሐረውየ እብ ሰሓቅ ምን ልደርኬ። ወዕንሬት እንደ ትገርጄት እት ተዓለል ምን ተአቴ። ወሐየት ተስታይ እንደ ገብአት ዲብ ገርሀት ሳባት ምን ወደ አነ ሽፍር እም ሕሴን የእትብለከ። እለ ገጽ ምን ገብእ እንታመ እሲት ጽባር ረበስ። ከአፎ ላኪን። አነ እግልከ እሲት ራክብከ ዐልኮ። ላኪን ለዐደ ወለት አምበል ሐዳር ኢለህይቡናተ። ምስል ሐዳር በስ ከም ገብእ በዴከ ወቀዌከ ወከደን ሰዌከ። መንቱ ወለቱ ለህይበከ። ኢላቱ። ከስምዐኒ ማለ። ለወለት ቀያሕ ተመ ጸላም፣ ሐጫር ተመ ረያም፣ እንደ ወስፈየ እንዴ። ግርምተ፣ መረ ዋሕድ ግርምተ። ሕቤራያ ወለዝላም፣ ለሰት ሐይስ እት አዳም፣ ሼቃያ ደበኒ ይትፈናቴ፣ ምብላሰ ለልብ ሸፌ፣ እብ ግርማታ ትትዓፌ፣ እንተ እግለ ምን ረክብ ትሻፌ፣ ላኪን ሐዳር ሐቆ ኢጸባጥካ፣ ፍንገ እገር ወእደ ይበዴ፣ ሐዳር ጽበጥ የውዴ ሰልፍ፣ እዘ ተዓወት ገአ ከም ገብእ። ስምዓኒ ባባ፣ እግል ሕሰብ እታ ቅሩብ ወክድ ሀበኒ በስ። ወትሌት ኣይኮን። ሀገጌትካ እስኒ። ሂገ ወሰብ ሐቆ ይበላስካ፣ እሱ ወለት ተርተት። እብ ሰበብ እሊ። አይወ፣ እብ ሰበብ እሊ። እሊ ርኤካ፣ ኼር ለዓይን ወሸር ዋሊ። ለትብእስ ወለትዓሪ። ንሳል ዐጭም አለቡ። ላኪን ዐጭም ሰብር። እሊ ንሳልካ ሰኔት ብለሱ። ኼር ልግበእ። ኼር ልግበእ። ስምዒኒ ሓልቶ። እለ ረሃ እሊ ኩሉ እንደ ተዓየረና ዐላ። ከፎ ንአዝም ምኑ? ሓልኪ እርደት ገብአ ዲብና እንደ ኢኮን፣ ኩሉ ረእሱ ግን ንእዘም ምኑ ኢኮን። ኖሱ እምበሌኩም ለጸውሮ አለቡ ግተ አምሪ። እንቱም ኖስኩም አትዓቤኩሙ። ወብዛት ሄን እግል ትደውሉ ተሐዙ ሌኩም። አዜ እግል ንልብለኩም። ግርሓ አካ። እግል ኖሱ። አርሃ፣ አርሃ፣ ሚ ቱ መጃልያትካ እንተ፣ ያኒ፣ ግድብካ ወአዳም ተቃትል ወአዳም አትፋርሆት ትቀናስካ። ደሓን አለካ? ኣይትበልሱ ፈክን ተካባስካ በልያ። እከ ትሃገ የለኩ። አወል እንደ ለፋስከ እተ ምክላያት ደዩ፣ እተ ምክላያት አትዩ። ኮ ትረክበ ሌከ አርሃ። አዳም ዮመቴ ፋስ ወምክላየት እቡ ሳሎን ይኮን፣ ያኒ ለሸበጥመ ኬን እተ አፌት ሐደገ ከልአት ሀለ። ምትገብእ ህሌከ። ሐር ህዬ ወታዋት ፋስ ኢኮን እት አዳም፣ እት ዕጨት ወታዋትካሁ ምን ገብእ ዮመተ ኖሱ ምክራይከ፣ ያኒ በስ ረቢ አምረ። ሰምዐነ ህሌከ። ወሐር እንተ ምትገብእ ህሌከ፣ ከክነ አዳም እግል ጥቃትል ወሊታት ተሐዜ። አቡየ ሐዳር፣ አነ ተዐየብኮ ወአፉየት ተሀረሸ ዲቤ ወእብ ሰበቡ አዳምየ ከሰርኮ። እግል ነጃት ወእግል ዐመቼ ጅውከት እብ ህግየ ንብሪት እበ ትላኬኮን። ወአነ ሳምሓኒ እግል ኢበል ማጽእ ህሌኮ። ስብሓን አላ ቃድር፣ ስብሓን አላ። እንተ ኼር ወአዳም ወረቢ ለፈትዮ እቡ ማጠ ዲቡ እንተ አንስ ያኒ ፋስ እት ወታውት ሳሎን እቱ ክም መጥዐካሀ ለልበን ኖሱ ጤባ ይገባ። ሀለያ ሚ ሀለያ አነ ቃዊ ህሌኮ። እም ሕሴን ወነጃት፣ እም ሕሴን ወነጃት። ንሕና እንተ ንሕና። እም ሕሴን፣ እስምናክን፣ እስምናክን፣ እስምናክን ንሕና። እተይ፣ እተይ እም ሕሴን፣ እስምናክን። ትረ ሌከ፣ ትረ ለልበን ጤባ ይገባ ከላስ። ፋስ አዳም ሳሎን፣ ንሕና፣ ንሕና ነጃት አያሌ። ንሕና ነጃት ንዒ። ስብሓን አላ፣ ገሰይ እም ሕሴን ኢትፍሪ። ገሰይ፣ ገሰይ። ንጣ አቡክ፣ ንሕና ነጃት። ነጃት ነኒ። ገድም አደ አርሃ እግል ኼር ማጣ አለ፣ እግል ኼር። ሱእ ተፋህም ቱ በስ ይትፋሀምኩም ዲኮን እግል ኼር ማጣ አለ። እም ሕሴን። ስብሓን አላ ቃድር። ወእንትን ሚ ቱ ያኒ፣ አክል እሊ ምን ፈርሀክን ወአክል እሊ ምን ተሃረብክን ምኑ? ሓሎ። ሕና እብ ግድቡ ከም መጽኤና ኢልቅተለና ፈርህና ከ በሀለ። ላ ወታዋቱ ላታ እብ ሕሴን። ናይ ዕዩን መስል ዐላ ክባ ሀረብና ምኑ በስ። ነጃት ወዐመቼ ጁከር፣ አነ ቀለጥኮ እብ ህግየ ንብሪት እበ ላኬኮከን። ሳምሓኒ። አቡዬመ ሐዳር ሳምሓኒ። እምበሌከ ምን ለህደየ? ወአቡየ ክሜ ለቤላ ለእሲት ህዳይ አግል ኢትራሰዐታ። ማሻአላ ወትባረከላ፣ ማሻአላ ወትባረከላ። ክሜ ለእሲት ራክብ እካላ። ሐቲ ቀያሕ ግርም። ማሻአላ፣ ማሻአላ። ገረመት። ረቢ ልባርኮ፣ ረቢ ልባርኮ ኢንሻአላ። አደ ስምዓና አርሃ ወሊ፣ አይዋ፣ አይዋ። ስምዓኒ። ህግየ ዕግል ሸረፍ ጠጣየ ቡከ። አደ እንተ እለ ሕትከ ወዐማትከ ህግየ ውልትክት እበ ነቀምከ። ከረ እንተ ወእንቲ ይሀይ ወእንቲ እሲት ወእንቲ ወለት ወሊታት ህግየ ናይ ውላድ ሰብ ወህግየ ናይ ሸረፍ ህግየ ናይ ዐገል ወዕብረት ለቡ ኢኮን እለ ጣየ ቡከ። ሕናማ ልቡ ትበአስናሁ አብ ሕሴን። እሊ ቱ በስ ብዕድ ኢኮን። እም ሕሴን ወነጃት፣ እም ሕሴን ወነጃት። እለ አርሃ መስኪን ያኒ እኪት እንደ ሐስበ ኢኮን ለወደያ። ከረ ይሃ ወይሀይ ወእንተ ወእንቲ ህዬ እብ ለመድመ ልትበሀል። ምናተ እም ሕሴን ሀገጊት ንብሩይ ቱ። አዳም ምን ብሰኔ ተአተባቅር እግሉ። መሰለን አርሃ ወልዬ ነጁ፣ ነጁተት፣ ሐልቶ፣ ሐልቶዬ፣ ወለት አቡዬ፣ ሕውዬ፣ ሕቼ፣ እም ፍላን፣ አብ ፍላን፣ ሼክ ፍላን፣ ሹም፣ ከንቴባይ፣ ወሊታት እቡ ትትላኪ። እሊ ንሳል እብለኩም ሀሌኩ። ሐቆ የሀንደፍናሁ ርሱሕ ቱ። ወሐቆ የሓጨርናሁመ ሄኒ ረዪም ክም ዝማመት ቱ። ሕናመ ሕልብ ይአደብካ ትቀወ ዲብናካ፣ ዕብረት ኢወዴና ወኢከሀልናካ፣ በስ ሳምሐና። ያ ጀማዐት አልኬር፣ ኢንትነብሬ። ዕብረት ሰኔት ነአምር ወመባልስነ ነአስኔ። ጥዑም ሐሊብ ጋርስ ወዐገል እት መባልስ። ሳምሐኒ በቃ ነጃት፣ ዐመቼ ጁከር፣ ዐመ ሐዳር፣ ሳምሑኒ ያ ጀማዐ። ሳምሑኒ።